ມື້ນີ້ຜູ້ຂ້າປານຄຳພາຊົມ ພາເບິ່ງພາມາຊົມເຫດການດູດນ້ຳ ພີ່ນ້ອງ ດູດນ້ຳຫົດໝາກພ້າວ ອັນ ໝາກມ່ວງ ໝາກມ່ວງບັງສີດາເດ້ ໝາກສີດາກະນ້ອຍໜ້າ ຫຼືວ່າໝາກຂຽບ ພີ່ນ້ອງ ນີ້ ຢູ່ບໍລິເວນສວນມັນ ບ້ານໂຄກສະອາດ ຕຳບົນນາຕານ ຫຼັງ ອບຕ ນາຕານ. ມື້ນີ້ຜູ້ຂ້າປານຄຳພາຊົມ ໃຊ້ເຄື່ອງປັ່ນໄຟເດ້ ມາປັ່ນນ້ຳຂຶ້ນ ດູດນ້ຳຂຶ້ນບໍລິເວນສວນມັນ ບ້ານໂຄກສະອາດ ຕຳບົນນາຕານ ອຳເພີເຕົ່າງ່ອຍເດ້. ນີ້ຄືພາບບັນຍາກາດການດູດນ້ຳດູດໃນ ພີ່ນ້ອງ ໃສ່ຕົ້ນໄມ້ ຫົດຕົ້ນໄມ້ໄດ໋ນີ້. ນີ້ກໍຕົ້ນໄມ້ໝາກໄຜ່ ໝາກໄຜ່ນີ້ ໝາກໄຜ່ບ້ານເຮົານີ້ລະນີ້ ປູກໄດ້ 2 ປີເດ້ ໝາກໄຜ່ນີ້. ໝາກມ່ວງອັນນີ້ ໝາກມ່ວງສາມລະດູ ແລະ ໝາກມ່ວງແກ້ວເດ້ ໝາກສີດາ ໝາກນ້ອຍໜ້ານີ້. ປີນີ້ກະມາດູດສອງເທື່ອແລ້ວນີ້ ສອງເທື່ອໄດ໋ ເນື່ອງຈາກຕອນນັ້ນຍັງບໍ່ໄດ້ສ້ອມເຄື່ອງເດ້ ໝໍ້ແບັດເສຍ ພີ່ນ້ອງ ໝໍ້ແບັດເສຍ ກໍຍັງບໍ່ມີງົບປະມານ ວ່າງ່າຍ. ບາດນີ້ມີງົບປະມານກໍເລີຍຊື້ແບັດມາຕິດໃສ່ ມັນກໍຕິດຕຶ້ມເລີຍໄດ໋ ໃຊ້ງານໄດ້ເລີຍໄດ໋. ນີ້ຄືອັນດູດນ້ຳໃສ່ອັນຕົ້ນບັກຫຸ່ງ ແລ້ວກະໝາກໄຜ່ ຢູ່ໃນສວນມັນບ້ານໂຄກສະອາດ ຕຳບົນນາຕານ ຫຼັງ ອບຕ ນາຕານໄດ໋. ນານແລ້ວບໍ່ໄດ້ມາ. ອັນນີ້ກໍເປັນຮັງ ຮັງມົດແດງເດ້ນີ້ ມົດແດງນີ້ເພິ່ນເຮັດຮັງໃສ່ເດ້ນີ້ ຕົ້ນໝາກໄຜ່ຢູ່ນີ້ກໍໄດ້. ສວນມັນນີ້ກໍຍັງບໍ່ໄດ້ອັນກົ້ນເດ້ ມັນບໍ່ໄດ້ປູກ ມັນບໍ່ໄດ້ສັບຫຍ້າ ພີ່ນ້ອງ ນີ້ປູກໄດ້ຫຍ້າເດ້ ປູກຖິ້ມໄວ້ 4 ໄຮ່ໄດ໋ ແຕ່ຫຍ້າບໍ່ໄດ້ສັບໄດ໋ນີ້ ຈັກຊິໄດ້ສ່ຳໃດລະ. ກໍຄິດວ່າຊິພໍໄດ້ເງິນຢູ່ເບິ່ງແລ້ວນີ້. ສວນມັນບ້ານໂຄກສະອາດ ຕຳບົນນາຕານ ສວນມັນປານຄຳພາຊົມລະນີ້. ນີ້ກໍກຳລັງດູດນ້ຳໄດ໋ ດູດນ້ຳຂຶ້ນມາພຸ້ນລະ ເຄື່ອງທາງດ້ານຫຼັງໄວ້ ເຄື່ອງປັ່ນໄຟເນາະ. ດູດນ້ຳມາຫົດຕົ້ນໝາກພ້າວນີ້ ຫົດຕົ້ນໝາກພ້າວ ໝາກພ້າວ ແລ້ວກະຕົ້ນໄມ້ແທ້ໆ ຫົດເບິດເລີຍຊ່ວງນີ້. ມີຮອດບັກນາວ ຕົ້ນບັກນາວກໍມີໄດ໋ນີ້ ຕົ້ນບັກນາວກໍມີໄດ໋ ໝາກພ້າວຫອມ ໝາກພ້າວຫອມຫຼາຍຕົ້ນໄດ໋ ໝາກພ້າວຫອມຫຼາຍຕົ້ນໄດ໋ ປູກໄວ້ອ້ອມຖຽງ ຖ້າເປັນໝາກກໍອາດຊິພໍໄດ້ກິນ ພີ່ນ້ອງ. ນີ້ຄືໝາກພ້າວຫອມ ບໍລິເວນຖຽງສວນມັນບ້ານໂຄກສະອາດ ຕຳບົນນາຕານ. ຕອນເຊົ້າມື້ນີ້ຜູ້ຂ້າປານຄຳພາຊົມ ມາບໍລິເວນສວນມັນ ພີ່ນ້ອງ. ນີ້ຄືນ້ຳດູດນ້ຳຂຶ້ນມາແຕ່ພື້ນດິນພຸ້ນໃດ໋ 80 ເມັດຄວາມເລິກຂອງນ້ຳ.